କରିଥିଲେ, ସେନ ତୋର ଶ୍ୱଶୁର ଘର ଥିଲେ, ଘର କରି କରିଥିଲେ। ସେନ ତ ମହାପୁରୁଷ ପୁଣି ଲକ୍ଷ୍ମୀକେ ଧରି କରି ଆଇଲେ, ସେନ କାଁ କରିଥିଲା, କାଣା ସେନ ରହିଲେ? ଚେଷ୍ଟା କରମା। ତେଣୁକରି ସେ ମା ମାନେ ଆଶୀର୍ବାଦ ଏବଂ ପ୍ରଶ୍ନ କରିଛନ୍। ଯାହା ଜାନମା, ପୁରାଣ ଶାସ୍ତ୍ର ତ ଅଗମ୍ୟ ଜିନିଷ, ସେ ଗମି ନାଇଁ ପାରେ। ଚେଷ୍ଟା କର। ତେଣୁକରି ସଖା, ଆରେ ଦିଆ ଗେ ଥୁଆ, ଦିଆ କେଟା ଦେଇଥିଲେ ପାଇଆରେ ବୁଣିଥିଲେ କେ। ମାଇ ଘରେ ଯେନ୍ତା ଆମକେ ପଚାରିଥିଲେ ଗୋଟେ ପ୍ରଶ୍ନ, ଆମେ ବି ମାଇ ଘରକେ ହେନ୍ତା ବାତେ ଗୋଟେ ପ୍ରଶ୍ନଟେ ପଚରାମା। ପଛେ ମହରା ଖାମା। ତେଣୁକରି, ଆରେ ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ସବୁ ଗୋଲ ସାବୁନ, ଗୋଲ ସାବୁନ ମୁଇଁ ଡେଲି ଆନିଦେସି। ଗୋଲ ସାବୁନ ମାଖି? ଗୋଲ ସାବୁନ ମାଖୁଛନ୍। ହେନ୍ତା କେଁ? ହେ ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ଆଇ ଗୋ ତୁମେ ଗଲ ଯମୁନା ଗୋ, ମାଇ ମୁଇଁ ବି ଗଲି ଯମୁନା। ଆଇ ଗୋ ତୁମର ଆମର ଭାବ ଦେଖି କରି ଗୋ, ଆମକେ ବିହା କରି ଦେଲେ ବ୍ରହ୍ମା। ବିହା ହେଲେ କାଣା ଆସିବ? ବିହା କଲେ କାଣା ହେବା? ଭୋଜି ହେବା। ଯେ ଯାର ଘରକେ ସେ ଯିବେ। ଭୋଜି ସରିଗଲେ ଆର୍ କାଁ କରବେ? ତାପରେ ହେତର ମଧୁ ସଜା ଦିନର କଥା ମନେ ପଡୁଛେ, ହେତର ମଧୁ ସଜା ଦିନର କଥା ମନେ ପଡୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ସଖା ହୋ, ଆଗୋ ନ ମରିବ ପତି ଗୋ, ମାଇ ଯେବେ ହୋଇଥିବ ସତୀ। ଆଗୋ 7 ଦିନକୁ ଗୋ କରିଥିବ ଏକ ରାତି। ବାବରେ, ନ ମରିବ ପତି ଯେବେ ହୋଇଥିବ ସତୀ, 7 ଦିନକୁ କରିଥିବ ଏକ ରାତି। ସେ ସତୀ କିଏ ଯେ 7 ଦିନକେ ଗୁଟେ ରାତ କରିପାରିଥିଲା? କେନ୍ କାରଣରୁ ସେ 7 ଦିନକେ ଗୁଟେ ରାତ କରିଥିଲା? ଆରେ ଏ କଥାକେ ଶୁନବାକେ ମୋର ମନ ବୋଲୁଛେ। ଏକ ରସେଇ ବସେଇ ଗୀତେ ବିପିନ ଲେଖିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ସଖା ହୋ, ଏଇ କଥା ଯଦି ବୁଝେଇ ଦେବେ ମୋର୍ ମାଇ ଘରେ, ତାହେଲେ ଆମେ ବି ମୋର୍ ମାଇ ଘରେ ବୋଲି ବିଶ୍ୱାସ କରମା। କାଁ ବୋଲୁଛ? ବନି ଲୋ, କେନ୍ତା କରମା ବୋଲୁଛେ? ନା ଗୋ, ଆମେ ଭାଇ ନି ଜାନିକରି ମାଇଝିକେ ପଚରେଇ ଦେଲେ। ଏ ତମେ ମୁନୁଷ ମାନେ ଭାଇ ପଚରାଲେ ଯେ ହେସି କାଁ? ହେତର ଲାଗି ତ ରେ, ମେହେରି ମାନେ କଥା ଲାଗି ସବୁଆଡେ ନାଖା କାନା ସବୁଆଡେ ତମର ଫୁଲ ହେଲା। ହଁ, କହିଦେଲ, ତୁମକୁ ଏନ୍ତା କରସ ପରେ। ହଁ, ସବୁଆଡେ ଭେଦେଇ ହେଲ। ଯେ ବନି ଲୋ, ହେନ୍ତା କହିଦେମା ନାଇଁ କାଁ? କହିଦେମା ଲୋ। ଆଗୋ ବୈତରଣୀ ନଦୀ କୂଳରେ ଜାଣ, କଳାବତୀପୁର ଏକ ଗ୍ରାମ। ଗୋ ବାବୁ। ହଁ, ହଁ। ହେନ୍ତା ହେଲେ ମନ ଦେଇକି ଶୁଣ। କହ, କହ। ଆଗୋ ବୈତରଣୀ ନଦୀ କୂଳରେ ଜାଣ, କଳାବତୀପୁର ଏକ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ, ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ, ବିଷ୍ଣୁ ଦାସ ତାଙ୍କ ନାମ। ହଁ। ଆର୍ ଅନୁସୟାଙ୍କୁ ସେ ଆର୍ ବିବାହ ହୋଇଥିଲେ। ଏ ଗୋ। ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। କୁଷ୍ଠ ବ୍ୟାଧି ଥିଲା ଜାଣ। ଆଗୋ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେ ହୀରା ବେଶ୍ୟାଙ୍କୁ ସେ ନେତ୍ରେ ଦେଖିଲେ। ରୂପ ଗୁଣେ ତାର ହେଲେ ମୋହିତ। ଆର୍ ପତ୍ନୀକୁ ଆସି କହିଲେ ସମସ୍ତ ଯେ, ଆର୍ ଶୁଣ ଅନୁସୟା ଶୁଣ। କାଁ ବୋଲି କହିଲେ? ଆର୍ ସେ ବେଶ୍ୟା ନାରୀକୁ ମତେ ଆଣି ଦିଅ। ଏନ୍ତା ପରଦୁଷ୍ଟିଆ ମନୁଷ ଜାତ। ପରଦୁଷ୍ଟିଆ ନାଇଁ, ମୋର୍ ମଉସା ପୁଅ। ଯେ ବନି ଲୋ, ଗୁଟେ ସ୍ତ୍ରୀକେ ରଖିଛନ୍ ତାହାକୁ ଭଲସେ ଖାବାକେ ମୁଠେ ଦେଇ ନି ପାରନ୍, ଭିକ ମାଗି ଚଲୁଛନ୍। ହେଁ? ଗୁଟେ ସ୍ତ୍ରୀକେ ଯେତେବେଲେ ଦେଖିଦେଲେ, ହଁ। ଫେର୍ ମାନେ କହୁଛନ୍, ଆର୍ ସେ ବେଶ୍ୟା ନାରୀକୁ ଆର୍ ମତେ ଆଣି ଦିଅ। ହଁ, ହଁ। ନହେଲେ ତେଜିବି ପ୍ରାଣ ଗୋ ସଜନୀ। ନ ରୁଚଇ ମତେ ଅନ୍ନ। ବନି ଲୋ, ଯେତେବେଲେ ସେଇ ଅନୁସୟାଙ୍କୁ ଏଇ କଥା କହିଲେ ଲୋ ବନି, ତାପରେ କାଁ କଲେ ଜାଣିଛ କାଁ? ଆର୍ ଦୁଃଖେ ଅନୁସୟା ବିଚାର କଲା, ଆର୍ ବୁଦ୍ଧି ମନରେ ତାର ପାଞ୍ଚିଲା। ରାତେ ଉଠି ତହୁଁ ଯାଏ ଝଟତି, ସେ ବେଶ୍ୟା ଘର ସଫା କରଇ ନୀତି ଯେ। ଆର୍ ଦିନେ ବେଶ୍ୟା ପଚାରିଲା, ହଁ, ହଁ। ଆର୍ କାହିଁ ପାଇଁ ମୋର ଆର୍ ଘର ସଫା କରୁ? ହେଲେ ସେ ସତୀ ଏମନ୍ତ କହିଲା ଗୋ ମୋହନ। ସତୀ ଏମନ୍ତ କହିଲା। ଯେତେବେଲେ ସେଇ ଅନୁସୟା ସତୀକୁ ଯେତେବେଲେ ସେ ଲକ୍ଷ୍ମୀ କହିଲେ, ହଁ। କହିଲେ, "ଅନୁସୟା, ତମକୁ ତ ମୁଇଁ କିଛି ପଇସା ପତ୍ର ନାଇଁ ଦେବା, ତୁମେ କାଁ ହେଲା ଏଇ ପ୍ରତିଦିନ ଆସିକି ମୋର ଘର ଦ୍ୱାର ସଫା କରୁଛ?" ବୋଲି ଯେତେବେଲେ କହିଲେ, ହଁ, ହଁ। ତାପରେ ସେଇ ଅନୁସୟା କାଁ ବୋଲଛନ୍, "ମୋ ପତି ତୋଠାରେ ରଖିଲେ ମନ, ଆର୍ ଥରେ ପ୍ରୀତି ଦେଇ ରଖ ଜୀବନ।" ଶୁଣି ଲକ୍ଷେ ହୀରା କଲା ସମ୍ମତ, ହଁ, ହଁ। ଆର୍ ବିଷ୍ଣୁ ଦାସକୁ ଆଣ ଯା ତୁରିତ ଯେ, ଆର୍ ବିଷ୍ଣୁ ଦାସକୁ ଆଣିଲେ। ଆର୍ ବେଶ୍ୟା ଠାରୁ ବିଷ୍ଣୁ ଆର୍ ଦାସ ଶିକ୍ଷା ପାଇ ହଁ, ହଁ। ପତି ପତ୍ନୀ ଫେରୁଥିଲେ ଅଧରାତ୍ରେ। ବାଟେ ଘଟଣା ଘଟିଲେ। ଯେତେବେଲେ ସେ ବିଷ୍ଣୁ ଦାସକୁ ବନି, ଯେତେବେଳେ ସେଇ ଲକ୍ଷ୍ମୀଙ୍କର ପାଖକେ ନେଇଛନ୍, ହଁ। ସେଇ ଜାଗାରେ ଦୁଇଟା ଜଳପାତ୍ର ଆନିକିରି ସେ ଜଳପାତ୍ର ମାଧ୍ୟମରେ ଯେତେବେଳେ ବୁଝେଇଦେଲେ, ତମର ଗୁଟେ ସଂସାର ଅଛେ, ତମର ଗୁଟେ ସ୍ତ୍ରୀ ଅଛନ୍, ଆର୍ ତମେ କାଏଁ ହେଲା ଅଭିଭାବକ ହଉଛ ବୋଲି ଯେତେବେଳେ ବୁଝେଇଦେଲେ ଲବଣୀ, ତାପରେ ବୁଝି ପାରିକିରି ଯେତେବେଳେ ଫେରି ଆସଛନ୍, ହଁ, ହଁ। ବାଟେ ଗୁଟେ ଘଟଣାଟେ ଘଟି ଯାଇଛେ। ଆର୍ ସେ ବାଟେ ଅଗ୍ନିକ ମହର୍ଷି ଦେଖ, ଆର୍ ଶୂଳିରେ ବସି ପାଉଥିଲେ କଷ୍ଟ, ଦେଖି ନ ପାରି ଅନୁସୟା ସତୀ, ସେ ଶୂଳି ଖମ୍ବରେ ପଡ଼ିଲେ ଝୁଣ୍ଟି ଯେ, ଆର୍ ରୁଷି ହୋଇ କ୍ରୋଧମତୀ। ହଁ, ହଁ। ଆର୍ ଅନୁସୟାଙ୍କୁ ସେ ଆର୍ କ୍ରୋଧେ ଶାପ ଦେଲେ। କାଁ ବୋଇଲେ ଗୋ? ଆର୍ ନିଶ୍ଚୟ ମରିବ ତୋର ପତି ପାହିଲେ ରାତି। ବିଧବା ହେବୁ ଲୋ ସତୀ। ବନି ଲୋ, ଯେତେବେଲେ ଅଭିଶାପ ଦେଲେ, ତାପରେ ଅନୁସୟା କାଁ ବୋଇଲେ ଜାଣିଛ କାଁ? ହେ ପ୍ରଭୁ, ମୁଇଁ ତ ଦେଖି ନାହିଁ, ଅନ୍ଧାର ହେଇଥିଲା, ମୁଇଁ ତ ଦେଖି ନାହିଁ, ଆର୍ ଭୁଲ କରିଛେ, ମତେ କ୍ଷମା କର ବୋଲି କହିଲେ। ହେଲେ ସେ ଋଷି ଅଭିଶାପ ଦେଇଦେଲେ ବୋଲି। ଆରେ ସତୀ ଶୁଣିଲା ଭୟଙ୍କର ଶାପ। ବିନା ଦୋଷେ ଋଷି ବିହିଲେ ଶାପ। ସତୀ ଶୁଣିଲା ଭୟଙ୍କର ଶାପ। ବିନା ଦୋଷେ ଋଷି ବିହିଲେ ଶାପ। ଆରେ ହେ ଧର୍ମ ଦେବତା, ମୋ ବାକ୍ୟ ଶୁଣ, ଆଜ୍ ଯେବେ ମୋର ଥିବ ସତୀତ୍ୱ ପଣ ଯେ ନ ପାହିବ ଆଜ ରାତି, ନ ପାହୁ ଏ ରାତି। ଆରେ ନ ମରୁ ମୋ ପତି। ଏହି ରାତି ହେଉ ସତ ରାତି ଗୋ, ଯେବେ ଅଟେ ମୁଇଁ ସତୀ। ଏହି ରାତି ହେଉ ସତ ରାତି ଗୋ, ଯେବେ ଅଟେ ମୁଇଁ ସତୀ। ଏହି ରାତି ହେଉ ସତ ରାତି ଗୋ, ଯେବେ ଅଟେ ମୁଇଁ ସତୀ। ବନି ଲୋ, ତାପରେ କେନ୍ତା ଜାଣିଛ କାଲି ବନି? ଆର୍ ସୂର୍ଯ୍ୟ ନ ଉଇଲା ଶୁଣିଲେ ଶାପ, ସାରା ବ୍ରହ୍ମାଣ୍ଡ ହୋଇଲା ତ୍ରସ୍ତ। ବ୍ରହ୍ମା ବୋଇଲେ ହେ ଅନୁସୟା ଶୁଣ, ଆର୍ ପାଲଟା ମନ୍ତ୍ର ତୁ କର ବହନ ଗୋ, ଆର୍ ଧନ୍ୟ ତୋର ସତୀପଣ, ଆର୍ ବିଧବା ନ ହେବୁ, ଆର୍ ବୈକୁଣ୍ଠେ ବସିବୁ। ପତି ପତ୍ନୀ ବେନି ଜନ ସୁଜନ। ପାଇଲେ ବୈକୁଣ୍ଠେ ସ୍ଥାନ। ଆର୍ ତହୁଁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ସୂର୍ଯ୍ୟ ଉଇଲେ ହେଲେ ସାତ ରାତି। ଆର୍ ଲକ୍ଷ୍ମଣ ଶକ୍ତି ଭେଦ ବେଳର କଥା ଯେ, ତହୁଁ ବଞ୍ଚିଲେ ଲକ୍ଷ୍ମଣ। ଆରେ ରାମାୟଣ ବାଣୀ ଆର୍ ସତୀତ୍ୱ କାହାଣୀ। ଭଣେ ଅଧମ ବିପିନ ନାରାୟଣ। ପ୍ରେତ ପୁରାଣ ଆଖ୍ୟାନ। ଯେ ବନି ଲୋ, ହେଲା କାଁ ଯେ ପଚର ତ ଲୋ। ଯେ ନା ଗୋ ବାବୁ, ମୋର୍ ବୋହୁ ଯାହା କହିଲେ ହେଲା କାଏଁ? ନାଇଁ, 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 ଆମର ମନକେ ଗଲା। କାଁ ବୋଲଛ ସଖା? ହେଁ? ଆଜ୍ଞା ଶୁଣ, ଶୁଣ, ସନ୍ଥ ଜନ ଦେଇ କରି ମନ। ସେ ସମୁଦ୍ର କୂଳରେ ଦେଖ ମାତା ଏକ ମନ୍ଦିର କରିଣ। ଦାସୀମାନ କୁଳେଇଣ ସେଠାରେ ରହୁଥିଲେ। 12 ବର୍ଷ ଯାଏ ଦେଖ ଦରିଦ୍ର ଯେ ଗଲେ। ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ନାନା କବିଙ୍କର ନାନା ମତ। ଦେମାର ସେ ମନ୍ଦିରକୁ ଯେ ଦେଖ ମା କାଲି ଯାଇ ଜାଣ। ସେ ମନ୍ଦିରେ କାଲି ଯାଇ ରହିଲେ ନିପୁଣ। ଜୟ ରାମ, ଜୟ ରାମ ହେ, ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ। ଆମର ୟୁଟ୍ୟୁବରେ ବି କହିଛନ୍, ଆମର ଦଣ୍ଡ ମହର୍ଷି ଗୁରୁ ଦଣ୍ଡରତ୍ନ ବିପିନ ଗୁରୁ କହିଛନ୍। ଆପଣମାନେ ଦେଖିବେ ବି, ଗୋଟେ ମିଡିଆରେ ଛଡ଼ା ହେଇଛେ। ସେ ମନ୍ଦିର ସମୁଦ୍ର କୂଳରେ ଅଛି, ମା କାଲି ଯାଇକରି ରହିଛନ୍। ଏବଂ ଆଉ ଗୋଟେ ପୁରାଣରେ ପ୍ରମାଣ ଅଛି ଯେ ମାତା ଲକ୍ଷ୍ମୀ ଫିରି ଯାଇକରି ବି ସେ ମନ୍ଦିରରେ ଥିଲେ। ଅନେକ ନାନା ମୁନିଙ୍କର ନାନା ମତ, ବେଦରେ ନାହିଁ ଆଦି ଅନ୍ତ। ତେଣୁକରି ଯାହାର ଲାଗି ଆମେ ଆସିକରି ଏତ୍କି ଲୋକ ଅସିଦ୍ରା ହେଇକରି ଦେଖୁଛନ୍, ତାକେ ଟିକେ ଆଶୀର୍ବାଦ ଟିକେ ଦେଇଦିଅ। ତ ମାମୁଁ, ଯାହା ଲାଗି ବର୍ତ୍ତମାନ ଆମେ ଏଇ ଗ୍ରାମକୁ ଆସିଥିଲା।